ໃນປີນີ້ທີມລັກລະວາໄດ້ມີໂອກາດເລີ່ມສອນເດັກໆແລ້ວໃນໂຮງຮຽນທ້ອງຖິ່ນສອງແຫ່ງ ໄດ້ແກ່ໂຮງຮຽນບ້ານບໍ່ຫຼວງ ແລະ ໂຮງຮຽນບ້ານນາຟ້ອນ ເພື່ອໃຫ້ເດັກໆຮຽນຮູ້ກ່ຽວກັບການຂຽນ ແລະ ການອ່ານພາສາລະວາ ແລະ ເຮົາໄດ້ລວມກິດຈະກຳ ແລະ ເກມໄວ້ ເພື່ອຊ່ວຍໃຫ້ເດັກໆມີຄວາມສຸກ ແລະ ສະໜຸກສະໜານມາກຍິ່ງຂຶ້ນ. ຫາກເດັກຊາວລະວາຮຽນຮູ້ວິທີການຂຽນ ແລະ ການອ່ານພາສາຂອງຕົນເອງໄດ້ ໄມ່ພຽງແຕ່ຈະຊ່ວຍອະນຸລັກພາສາລະວາເທົ່ານັ້ນ, ແຕ່ຍັງຊ່ວຍໃຫ້ພວກເຂົາຮຽນຮູ້ການອ່ານ ແລະ ການຂຽນພາສາອື່ນໆ ລວມເຖິງພາສາໄທ ແລະ ພາສາອັງກິດໄດ້ດີອີກດ້ວຍ. ນົກ ນົກ ພາສາໄທແປວ່າອະໄລລູກ? ເກັບ ເກັບ. ຊຶ່ງໃນການທີ່ເຮົາເຂົ້າໄປສອນໃນໂຮງຮຽນນັ້ນ ເຮົາໄມ່ໄດ້ສອດແຊກສາສະໜາເລີຍ. ຂໍຂອບຄຸນສຳລັບຄວາມຊ່ວຍເຫຼືອທີ່ທ່ານທັງຫຼາຍສະໜັບສະໜູນທີມລັກລະວາ ໃນຂະນະທີ່ເຮົາທຳງານເພື່ອອະນຸລັກພາສາລະວາ ຕຳບົນບໍ່ຫຼວງ. ພາສາຕ່າງໆທົ່ວໂລກກຳລັງສູນຫາຍໄປ ເນື່ອງຈາກພາສາກາງ ແລະ ພາສາປະຈຳຊາດໄດ້ເຂົ້າມາມີບົດບາດໃນສັງຄົມ ແລະ ຊຸມຊົນ, ນຳມາຊຶ່ງການອອກໄປທຳງານຂ້າງນອກ ຫຼື ຫາໂອກາດໃນເມືອງມາກຂຶ້ນ, ຊຶ່ງສິ່ງນີ້ມີບົດບາດທີ່ຈະນຳໄປສູ່ການສູນເສຍພາສາອີກດ້ວຍ, ເນື່ອງຈາກພາສາທ້ອງຖິ່ນຖືກໃຊ້ນ້ອຍລົງເລື້ອຍໆ ແລະ ຄົນໜຸ່ມສາວ ຫຼື ກຸ່ມໄວລຸ້ນກໍອອກໄປສຶກສາເລົ່າຮຽນ ຫຼື ທຳງານໃນເມືອງໃຫຍ່. ພາສາລະວາຕຳບົນບໍ່ຫຼວງກໍປະສົບບັນຫາເຊັ່ນນີ້ເໝືອນກັນ. ທີມລັກລະວາໄດ້ທຳງານໃນພາສາລະວາຂອງຕຳບົນບໍ່ຫຼວງມາແລ້ວເປັນເວລາ 10 ປີ, ໂດຍພັດທະນາຕົວອັກສອນສຳລັບຂຽນພາສາລະວາ. ຕົວອັກສອນນີ້ໃຊ້ອັກສອນ ຫຼື ພະຍັນຊະນະໃນພາສາໄທ ເພື່ອຊ່ວຍໃຫ້ຜູ້ທີ່ອ່ານພາສາໄທໄດ້ ສາມາດຮຽນຮູ້ການອ່ານພາສາລະວາໄດ້ງ່າຍຍິ່ງຂຶ້ນ.